ତ ଆମେ ଏଟା ପୁରୀ ଜଙ୍କସନ୍‌କେ ପୁରା ପହଞ୍ଚି ଗଲୁ। ଇହାଦେ ଚାଲୁନ୍, ଆଗକେ ଆଗକେ ଚାଲୁନ୍, ଦେଖୁଁ ଯେ କାଣା ହଉଛେ। ମୋର୍ ସାଙ୍ଗମାନେ ଅଛନ୍ ଲଜ୍‌ରେ, ଦେଖେଇଦେମି। ତାପରେ ଆଉ ଯିମା। ଆଉ ଫୋନ୍ କର୍ମା ଇହାଦେ, ଫୋନ୍ କରି ପହଞ୍ଚିକରି ଦେଖୁଁ ଯେ କାଣା କାଣା ହଉଛେ, କାଣା କାଣା। ତ ଆମେ ଏଇଟା ଷ୍ଟେସନ୍‌ରୁ ବାହାରିକିରି ଡାଇରେକ୍ଟ ଅଟୋଟେ ନୁରବାର୍ ଲାଗି ଭାବିଛୁଁ, କାହିଁକି ମୋର୍ ସାଙ୍ଗ ଫୋନ୍ କଲାନ, ସେ ଅଛେ କାମାକ୍ଷା ଲଜ୍‌ରେ। ଆଉ ଆମେ ଅଟୋଟେ ଧରିକିରି ପହଞ୍ଚିମୁ। ଆଉ ପାଖାପାଖି ବହୁତ ଡେରି ହେଇଗଲାନ, ସେ ଜଲ୍ଦି ଆସ୍ବାର୍ ଲାଗି କହିଥିଲା। ଆଉ ଯାଉଁ ଦେଖମା ଆଗକେ କାଣା ହଉଛେ, ସେ ତାଇ କେନ ଭେଟମା କିଏ ଜାନିଛେ, ମୁଇଁ ନୂଆ ଜାଗାଟା ଦେଖି ନାଇଁ। ଫିର୍ ବି ଯାଉଁ ଯିମା ଆଗକେ, ଚାଲୁନ୍ ଦେଖଉଛେ। ତ ଏତ୍କି ଭିଡ଼ ଭାଡ଼ରେ ଆମେ ଏଇଟା ପୁରୀରେ ବୁଲୁଛୁ। ଆର୍ ଏଇଟା ମୋର୍ ପହଲା ବ୍ଲଗ୍ ଯେହେତୁ ପୁରା ଜୁଡ଼ିକିରି ରହିଥାଉନ୍ ଆଉ ଲାଷ୍ଟ ତକ୍ ଦେଖୁଥାନ୍, ସବୁ କିଛି ଦେଖଉଛେଁ। ଚାଲୁନ୍ ଆଗକେ ଆଗକେ ଚାଲୁନ୍, ହଉଛେ କାଣା ଦେଖଉଛେ ସବୁ କିଛି। ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଫାଇନାଲି ମୁଇଁ ଟେମ୍ପୁ ଗୁଟେ ଯାଉଛେ ଏଇଟା। ଆମେ ବହୁତ ନୁରଲୁ, ନାଇଁ ମିଲଲା ଟେମ୍ପୁ ଫେମ୍ପୁ ଗୁଟେ ବି। ତ ଆମେ ଏଇଟା ଗୁଟେ ଲାଷ୍ଟ ଗୁଟେ ଥିଲା, ପାଇଛୁ। ବହୁତ କଷ୍ଟେ ମୁଇଁ ପଛଆଡ଼େ ବଇଛେ, ଆଉ ମୋର୍ ଦାଦା ଯେନ୍ଟା କି ଆଗାଡ଼େ ବଇଛେ, ଆଉ ଯାଉଛୁ। ଚାଲନ୍ତୁ, ମୋର୍ ସାଙ୍ଗମାନଙ୍କର ନିକେ ପହଞ୍ଚିକରି ଆପଣଙ୍କୁ ଦେଖଉଛେ, ଆଗକେ କାଣା କାଣା ହଉଛେ, କାଣା କାଣା ନାଇଁ। ତ ଭଲସେ ଭିଡ଼ିଓ ବି କରି ନାଇଁ ହେବାର୍, ହଲୁଛେ ଯେହେତୁ, ଦିଶବାର୍ ନାଇଁ କିଛି। ଫାଇନାଲି ବାହାରି ପଡ଼ଲୁ ଆମେ ଅଟୋରେ ଆମର ଲଜ୍‌କେ, ଆଉ ଲଜ୍‌କେ ପହଞ୍ଚି ସାରିଲା ପରେ ଦେଖଉଛେ କାଣା ହଉଛେ, କାଣା ନାଇଁ। ଆଉ ମୋର୍ ଚ୍ୟାନେଲ୍‌କେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ, କାଏଁଯେ କି ମୋର୍ ନୂଆ ଚ୍ୟାନେଲ୍ ଏ। ଆଉ ମୋର୍ ବହୁତ ବଡ଼ ଡ୍ରିମ୍ ଥିଲା କି ମୁଇଁ ପୁରୀ ଗଲେ ହିଁ ବ୍ଲଗ୍ ବନାମି ବୋଲିକି, ଆଉ ପୁରୀ ଆସଲି ଆଉ ବ୍ଲଗ୍। ଏଟା ଯେନ୍ଟା କି ଦେଖିପାରୁଥିବ ଆମର ଗୋଲ୍ଡେନ୍ ବିଚ୍, ଆଉ ଏନ ପୁରା ଲୋକମାନେ ଗାଧି ବାଧି ପୁରା ଓକେ ଓକେରେ ପୁରା ହ୍ୟାଣ୍ଡସମ୍ ଦେଖୁଛ, ଏଟା ପୁରା ହ୍ୟାଣ୍ଡସମ୍ ଭାଇମାନେ ଗାଧି ବାଧି ପୁରା ଆଇ ସାରିଲୁ। ଆଉ ଭିଡ଼ ଦେଖୁଛ, ଏଟା ପୁରା ଆମର ଗୋଲ୍ଡେନ୍ ବିଚ୍, ଜୋରଦାର ଭିଡ଼ ଚାଲିଛେ, ଖାସ କରି ରଥଯାତ୍ରା ଉପଲକ୍ଷେ ପୁରା ଜୋରଦାର। ଟାଉନ୍ କାଁ ଗହଲି କାଁ ସମସ୍ତେ ଆସିକରି ପୁରା ଇନ ହଦ୍ କରୁଛନ୍। ଆର୍ ଆଜି ମୁଇଁ ବି ହଦ୍ କରମି। ଆଇ ଯେହେତୁ ଦେଖିପାରୁଥିବ ଆମର ଗୋଲ୍ଡେନ୍ ବିଚ୍। ତ ମୁଇଁ ତ ଗାଇସ୍ ଗୋଲ୍ଡେନ୍ ବିଚ୍‌ର ତରାକେ ଆସିକରି ଯେତେବେଲେ ଗୋଲ୍ଡେନ୍ ବିଚ୍ ଦେଖିଲି, ମତେ ପୁରା ବହୁତ ଖୁସି ଲାଗଲାନ। ଆର୍ ମୁଇଁ ଭାବୁଛେଁ ଆଜି ପୁରା ବହୁତ ଏନ୍ଜୟ କରମି। ଆଉ ଆପଣମାନେ ମୋର୍ ସାଙ୍ଗେ ପୁରା ଜୁଡ଼ି ରହିଥାଉନ୍ ଆଉ ଦେଖୁଥାଉନ୍ ରାହୁଲ ବ୍ଲଗ୍, ମୁଇଁ ଆଗକେ ଆଗକେ ଦେଖୁଛେ। ତ ଆମେ ଗାଧଲା ବେଲେ ଆଉ ଫୋନ୍ ନାଇଁ ଆନୁ, ଡାଇରେକ୍ଟ ପାରି ଗାଧି ପାଧିକିରି ପଛେ ତାପରେ ଭିଡ଼ିଓଟେ ବନେଇ ଆସ୍ମି ମୁଇଁ, ଆଉ ମୋର୍ ମାମୁର୍ ସାଙ୍ଗେ ଆସ୍ମୁ, ଭିଡ଼ିଓଟେ ବନେଇ ବୁନା କରି ଯିମୁ। ଆମେ ପହଞ୍ଚି ଗଲୁନ ଏଇଟା ପୁରା ଲଜ୍ ପାଖକେ। ପଲେଇ ଆସିଛୁ। ଆଉ ଜୋରଜାର ଭିଡ଼ ଚାଲିଛେ। କାର ମାନେ ମାମୁ ଇଆଡ଼େ ଆସ। ଭିଡ଼ ଚାଲିଛେ। ହାଁ? ସୁପା ଏଇଟା ଆବାଜ ଏଡ଼ିଟ୍ କର୍ମା। ତ ଦେଖିପାରୁଥିବ କେତେ କେତେ ବ୍ୟୁଟିଫୁଲ୍ ଗାର୍ଲ ମାନେ ପୁରା ଓକେ ଓକେ। ସେଇଟା ଯେ ଯାର ଗୋଟେ ସମୁଦ୍ରରେ ଇହାନି ବି ଭିଡ଼ ଚାଲିଛେ। ଆର ପାର୍କିଂ ଏରିଆ। ଆମେ ଗାଧିକିରି ପଲେଇ ଗଲୁନ, ଫେର୍ ଇଟା ବ୍ଲଗ୍ ବନାବାର୍ ଲାଗି ଫେର୍ ପଲେଇ ଆଇଛୁଁ ବିଚ୍ ଆଡ଼େ, ଆମର୍ ସି ବିଚ୍ ଆଡ଼େ। ଇଟା ସି ବିଚ୍ କି ଗୋଲ୍ଡେନ୍ ବିଚ୍ କେ ଜାନେ, ବିଚ୍ ଚାଲିଛେ, ସମୁଦ୍ର ଅଛେ, ଆମେ ଆଇଛୁଁ। ଆଉ ଚଷମାଟେ ଦେଖମା, ଚଷମାଟେ ନେମା, ପଛେ ନେମା, ଇହାନ ନାଇଁ, ଫଟୋ ଫୁଟା ହେଲା ବେଲେ ନେମା। ମାମୁ, କେତେ ଗାଧଲ ଆଜି? ଆଜି 2 ଘଣ୍ଟା ଖଣ୍ଡେ ଗାଧେଇଛୁ। ହେଁ? 2 ଘଣ୍ଟା ଖଣ୍ଡେ ଗାଧେଇଛୁ ଆଜି। ମାନେ ଆମ ଘରେ ବହୁତ ଦିନ ହେଲାଣି, 3 ଦିନ ହେଲାଣି, ଖାଲି ମସ୍ତି କରୁଛନ୍। ଆମେ ଆଜି ରାତି ହେଲୁ ଭିଡ଼। କାହିଁ ଆଇଛ? ଲାଇଫ୍ ସାରା କଟବ, ଦିନେ ଦିନେ ଏନ୍ଜୟ କରିବା। ପୁରା ଯାଉଁ, ପୁରା। ଚୁଡ଼ି ଘିନୁଛେ ମୋର୍ ପାନ। ଚୁଡ଼ି ଘିନୁଛେ ମୋର୍ ପାନ ଏଟା। ତାର୍ ସାଇଡ଼ରେ ଅଛେ ଶଙ୍ଖ ଫଙ୍ଖ, ଏଟା ସବୁ ଦେଖିପାରୁଥିବ। ହଁ, ପାର୍ଟନର। ଦୁଇ ଦୁଇଟା ଇଟା ଦେଖବୁ, ଖାଲି ସମାନ ଥିବାର କଥା ସବୁ, କେନା ଡ୍ୟାମେଜ ନା ଥିବାର କଥା। ଦେଖ, ଯେନ୍ଟା ସବୁ ଭାଙ୍ଗ ନାଇଁ। क्या कर रहे हो ये? इसमें लाइट आएगा। लाइट आएगा? हाँ, इसमें लाइट नहीं आएगा। हाँ। इसे रखो, मोबाइल रखो। लाइट लो, लाइट में रखो ये। हाँ, हाँ। आप यहाँ के हो? आप यहाँ के हो? हाँ। हाँ। साउथ का। साउथ का। रोज यहीं लगाते हो, नहीं? ये भी आपका है क्या? ये वो भी आपका है? हाँ, हाँ। हाँ। ये रथ यात्रा के लिए इतना सारा भीड़ लगा है, नहीं? हाँ, हाँ, आज, कल नहीं रहेगा। ये नहीं रहेगा? फाइन हो जाएगा। कल रहेगा तो फाइन। फाइन? 5000 दे। नहीं बेच सकते इसको? खाली टाइम पे ये इसको नहीं बेच सकते? नहीं, नहीं, नहीं। ନୂଆ ବ୍ଲଗ୍‌କେ। ଆଉ ଏଇଟା ମୋର୍ ମାମୁଁ ସାଙ୍ଗେ ଆମେ ପଲେଇ ଆସିଲୁନ ଇଆଡ଼େ, ଯେନ୍ଟା ଦେଖିପାରୁଥିବ ସମୁଦ୍ର ପାଖ ପାଖ। ଆର୍ ପିଣ୍ଡୁ ସେନୁ ପଇସା ଡିଲ୍ କରୁଛେ, ତାର୍ ପଇସା ଫାଇନାଲ୍ ହେଇ ନା ପାରବାର୍। ପଇସା ରଖିଛେ ବହୁତ, ବାକି ଦେବାର୍ ଲାଗି ନାରାଜ ସେ। କିନ୍ତୁ ଯେ ସେ ଯେନ୍ ଜିନିଷରେ ହେଲେ ବି ବାର୍ଗେନିଂଟା ଜରୁରୀ ଏ। ଆଉ ଏଇଫାଲେ ଦେଖିପାରୁଥିବ କେନ୍ କେନ୍ କାଣା କାଣା ବିକୁଛନ୍, ମୁଇଁ ତମ ସମକୁ ସବୁ କିଛି ଦେଖଉଛେଁ। ତ ମୋର୍ ସାଙ୍ଗେ ଜୁଡ଼ି ରହିଥାଉନ୍ ଆଉ ଦେଖୁଥାଉନ୍ ରାହୁଲ ବ୍ଲଗ୍। ବେଲୁରୁ। ଭ୍ଲଗ୍ ବନଉଛେ, ମୋର ପାନର ଜିନିଷଟା ନାଇଁ। ମାମୁ, ପୁରୀ କେନ୍ତା ଲାଗୁଛେ ତମକୁ? ଭଲ୍ ଲାଗୁଛେ। ଚାଲ ଆସ, ଦେଖୁଛେଁ ଆଗକେ ଆଗକେ କାଣା ହଉଛେ। ଚିଣ୍ଟୁ, ଆ। ମୋର୍ ପାନର ଟିକେ ଦେଖିଦିଅ, ଆସ। କାଁ ହେଲା, ତୋର ଫାଇନାଲ୍ ହେଲା କି ନି? ହଁ, ମାମା। ଫେର୍ କାଣା ଗୁଟେ ଘିନ୍ମା ବୋଲେ, ଏଇନ ଆମେ ଇଆଡ଼େ ଦେଖେଇ ଦଉଛୁ। କାର୍ ଲାଗି? କାଁ ନିନି ଲାଗି କାଣା ଗୁଟେ ଘିନ୍ମା ବୋଲେ। କେତେ ଟଙ୍କା ଏଇଟା? ଆସ, ପଳେଇ ଆସ। No discount. ହାଁ? ଫାଇନାଲ୍ କେତେ? ଫାଇନାଲ୍? ମୋର୍ ଭଞ୍ଜା ବାର୍ଗେନିଂ ବହୁତ କରୁଛନ୍, ନାଇଁ କେଁ ଭଞ୍ଜା? ଏଇଟା। ଆମେ ଗାଧି ଗୁଧା କରି ରେଡ଼ି ହେଇକି ସବ୍ ଖାଇଖୁଆ କରି ଫେର୍ ଆଉ ଇନୁ ଗଲେ ଆମେ ସୁନାବେଶ ଦେଖି ଆଉ ବହୁତ ଟାଇମ୍ ଭିଡ଼ ହେଇଯାଏ। ଇହାଦେ ବଡ଼ ବଡ଼ ଲୋକମାନେ ଅଛି, ନାଲା ମାଟି। ଭିଜି ଗଲା ରେ। ଆରେ ଭିଜି ଗଲୁ ମାମୁ, ମୋର୍ ଜୁତା ତ ଭିଜି ଗଲା, କାଣା ମାରମି ମୁଇଁ ଇଟା? ପେଚ୍ ପେଚ୍ କରବା ଇଟା। ଆଉ ଯେହେତୁ ମୋର୍ ଫାର୍ଷ୍ଟ ଭ୍ଲଗ୍ ହେ, ତ ଟିକେ ନର୍ଭସ୍ ଫିଲ୍ ହଉଛେ, ଫେର୍ ବି ଲେସ୍ ମାର। ଲୋକ, ଏ ସମୁଦ୍ର ନାଇଁ, ସମୁଦ୍ରର ଲୁକ, ପ୍ରଚଣ୍ଡ ଲୁକ। ଫାର୍ଷ୍ଟ ଟାଇମ୍ ବଜାମି, ହେଲା ତ ହେଲା, ନହେଲେ ଟ୍ରାଏଲ୍ ମାରୁଛି। ନାଇଁ ଜାନବା। ହଉଛେ, ଆଉ ଯୋଡ଼େ ଟ୍ରାଏ କରମି। ଜାନଲି। ତ ଏଇଟା ଆମେ ବିଚ୍ ବୁଲିକିରି ରିଟର୍ନ କରୁଛୁଁ ଆମର୍ ଲଜ୍ ଆଡ଼େ। ଆଉ ଲଜ୍ ଯାଇକିରି ଫେର୍ ବାହାରି ବୁହୁରା କରି ଯିମୁ ଆମେ, ଯେନ୍ଥିର୍ ଲାଗି ଆଇଛୁ, ଜଗତର ନାଥ ଜଗନ୍ନାଥ ତାଙ୍କର୍ ସୁନାବେଶ ଦେଖି। କ୍ୟା? ସୁନାବେଶ। କାଣା ଘିନୁ? ଏ ଦେଖ, କିଏ ନାଇଁ? ପାନ ହଜି ଯାଇଥିଲା। ପୁରା ତ ମସ୍ତ କରୁଛେ। ଆଉ ଦେଖୁଛୁଁ ଫିଲହାଲ, ଯେନେ ଜାଣା ମିଲବା ଦେଖଉଛେଁ, ଯେନେ ଜାଣା ହଉଛେ କହୁଛେଁ। ଆଉ ସବୁ ମୋର୍ ଭିଡ଼ିଓଟା ପୁରା ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାର୍ ବିଲକୁଲ ବି ଭୁଲବେ ନାଇଁ। ଆଉ ବେଲ୍ ଆଇକନ୍ଟା ଦବେଇ ଦେଇଥିବେ, ଯେନ୍ଥିର୍ ଲାଗି ଆପଣ ମୋର୍ ନୂଆ ନୂଆ ଭିଡ଼ିଓ ପହେଲା ଦେଖିପାରବେ। ଧନ୍ୟବାଦ। ଜୟ ଜଗନ୍ନାଥ।